ହାଇ, ହ୍ୟାଲୋ, ନମସ୍ତେ। ଭଲରେ ଥାନ୍ତୁ ସମସ୍ତେ। ଆଜି ହେଉଛି ମାଘ ମାସର ପ୍ରଥମ ଦିନ, ତେଣୁ ସମସ୍ତଙ୍କୁ ମୋର ମାଘ ମାସର ଜୁହାର। ଆଉ ଏଇଟା ହେଲା ଆମର କୁମ୍ଭାର ସମ୍ପ୍ରଦାୟର ପରମ୍ପରା ଯେ କି ଆମେ ମକରବାସି ଦିନ ଆମେ ସମସ୍ତଙ୍କୁ, ବଡ଼ ଲୋକମାନଙ୍କୁ ପ୍ରଣାମ କରିବୁ, ସମସ୍ତଙ୍କୁ ଆମେ ଜୁହାର ନେବୁ। ଆଉ ଏବେ ଆମେ ଜୁହାର କରିବା ପାଇଁ ଯିବୁ ସବୁ ଗୁରୁଜନ ଲୋକମାନଙ୍କୁ। ମୋ ଖୁଡ଼ୀମାନେ ଆସିଗଲେଣି। ଆଉ ମୋତେ ଆଜି ସମସ୍ତେ କ'ଣ ଆଶୀର୍ବାଦ ଦେବେ, ଚାଲନ୍ତୁ ମୁଁ ଦେଖେଇବି। ଆଉ ଥରେ ସମସ୍ତଙ୍କୁ ମାଘ ମାସର ଜୁହାର। ଆଉ ମୋର ଭିଡ଼ିଓଟାକୁ ସାଙ୍ଗମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ମୋତେ ଆପଣମାନଙ୍କର ଭଲ ପାଇବା ବହୁତ ଆଗକୁ ନେଇପାରିବ, ଆପଣଙ୍କର ଭଲ ପାଇବା। ଆମର ମାଘ ମାସର ଜୁହାର କରବା ସମସ୍ତକେ ସକାଳୁ ସକାଳୁ। ନେ ଧର ଟିକେ। ମେଣ୍ଢା ମୁଣ୍ଡ ସବୁ। ଏନା ବଡ଼ମା ଘର ଯିବା, ଚାଲ। ସୁଖରେ ଥା। ଚଲୋ, ସାଙ୍ଗରେ ସାଙ୍ଗରେ ପାଣି ଆସିଲା, ହେଇ ଛିଣିଲେ ଯାଇ। ଆସିଲା? ବଡ଼ମା ଘର। ବୁଢ଼ୀ ଛୁଆ ତ ଶୋଇଥିବା, ମନେ ନି ଛୁଆ। ହେ ଯେ ବଡ଼ ବାପା ଦୁଆରେ ଦୁଆରେ ଅଛନ୍, ଦେଖିଲ? ବଡ଼ମା ଘରେ ଆସିଛୁ, ଜୁହାର କରବା ସକାଳୁ ମାଘ ମାସ ଜୁହାର। ନିନି ଛୁଇଛି ରେ। ଏ ନିନି, ଆୟ, ଆୟ, ଆୟ। ନିନି ଛୁଇଛି ଆମର। ନିନି ଆମର କାକରେ ଶୁଇଛି, ନିନି ଆମର ଉଠି ନାଇଁ, ନିନିକେ ଆମେ ଜୁହାର କରକେ ଆସିଛୁଁ। ବଡ଼ ଦିଦି ବୋଲି କେତେ ଲୋକ୍ ଆସିଛୁଁ। ନିନି ତ ଆମର ଛୁଇଛି, ପୁରା ଗୁଡେଇକି ଛୁଇଛି। ଗୁଡେଇ କରି। ଥଣ୍ଡାଟା ଯେ, ଏ ଥଣ୍ଡାରେ ନା ଶୋଇଥା ନା ତ। ନେ, ଧର, ମୁଇଁ ଆଗରେ ଜୁହାର କରି ସାରେ। ଶୋଇଥାଅ, ଶୋଇଥାଅ, ବାହାରିଲେ ଉଠେଇବ। ବାହାରିଲେ ଉଠେଇବ। ପାଣି ଟିକେ ଆମର। ଫଟୋ କରୁଛି। ନିନି ଶୋଇଛି। ଶୋଇଛି, ଶୋଇଛି। ଉଠିଲେ ଯିବ। ଧର। ଆଉ ଗୋଟେ ବାବୁ ଆସିଯା। 80 ବର୍ଷ ନାଇଁ। 80 ବର୍ଷ ନାଇଁ ଆସିବାର। ଆସିବ ଶୀଘ୍ର କରି। ଆଉ ସବୁବେଳେ ଟିକେ ଟିକେ ନଚେଇ ନଚେଇ କରୁଥିଲା। ବାବୁ ଆସିବେ। ଛାଡ଼ ନା, ମୁଁ ଟିକେ ନିନିକେ ଦେଖି ଆସେଁ। ଯା। ପୁରା କମଳ ଭିତରେ ତ ଗୁଡ଼େଇ ହେଇଯାଇଛି ଆଉ। ଏଇ ପୁଚ୍ ପୁଚ୍। ନିନି। ନେନେ ନେଇଛି। ଏ ନିନି। ନିନି। ଛୁଇଛି। ଚାହିଁବୁ ବି ନାଇଁ। ବଡ଼ ବି ନାଇଁ ଅଛି ଯେ। ସିଆଡ଼େ। ହଏ, କାଲି ପଚାରିଥିଲି ଭେଣେଇକେ, ବେଳେ ହେବ କହି ନାଇଁ। ରିଜର୍ଭରେ ଗଲେ ଯିବା ଆସିବା ସୁବିଧା ଆଉ। ଘାଟି ମାନେ ବୁଲତେ ବି ଭଲ୍ ଲାଗେ ଦେଖ। ଯଦି ଆସବ ଯିବ ହେଲେ କିଛି ଜିନିଷ କିଣିବାର ନାଇଁ ହେଲେ ବି କି କରବ, ଜିନିଷ କିଣି କରି ଖାଲି ଦେଖବାର, ବୁଲବାର, ଭୋଗ ଲଗେଇବାର ଟିକେ। ସେ ଭୋଗ ଟିକେ ଲଗେଇବାର ଅଛି। ଆମର କିଛି କିଣୁ ନାଇଁ କିଣୁ, ଆମର ଉପରେ ଉଠବାର ଅଛି। ଉପରେ ଉଠ ନା, ଜଙ୍ଗଲ ଉପରେ। ହଁ, ସେ ବର୍ଷ ଉଠିଥିଲେ, ଏ ବର୍ଷ ଉଠବା। ଖାଲି ତାଙ୍କର ଘର ନି ଯେ। ଜଣେ ନି ଅଛି। ସେଠି କେନ୍ତାଟା? ଆର୍ ଏତେ ଲୋକ୍ ନାଇଁ ହେଲେ, ଏତେ ଲୋକ୍ ଅଛୁଁ ଆର୍। ଏନା ତୁମେ ବଢ଼ି ଯାଇଛ, ସବୁରୁ ବଢ଼ି ଯାଇଛ। ହଉ, ଚାଲ। ଟିକେ ତ ଠିଆ ହେଇକି ପଳେଇ ଆସ, ଜଣେ ତ। ପଳେଇ ଆସବା। ହଉ, ସିଏ ତ ସିଏ। ହଁ। କି କରବା, ଆଗରେ ବୁଢ଼ା ବେଚାରା ଥିଲେ ବୋଲେ ତାର୍ ନାନା ମାନକେ ଯୁହାର କରିକି ଆସିଥିଲା। କୋଥି ବାପା? ଆର୍ ଇଏ ମୁଇଁ ରାମେଶ୍ୱର ବାପାକେ ମନେ କରୁଛି, ସିଏ ଯେ ଆସୋଇନି। ହଁ, ରାମେଶ୍ୱର ବାପା ବି ଆସୋଇନି। ନାଇଁ, ପୋତିର ବାପା ବି ଚାଲି ପାରୁଥିଲେ ବେଳେ ଆସୁଥିଲା। ତାର୍ ନାନା ମାନକେ ଆମର ଜୁହାର କି। ଆସେ, ଆସେ। ଆମର ଘର ପହଞ୍ଚୁନୁ। ଚଲ, ଚଲ, ମୁଇଁ ଆସଲେ ଯାଇ କାମ କରିବି। ଚଲ, ଚଲ। ହେଁ? ସବୁ ଲୋକ ନି ଆସଲେ ଯାଇ କାମ। ତୁମେ ଶୋଇଥାଅ, ଏନେ ସାଙ୍ଗରେ ଯାଅ। ଆମେ ଶୋଇଛୁ, ଯାଅ। କେହି ଥଣ୍ଡା କି କାଇଁ? ବଲ୍ କାଲି ଗୋଟେ ଖୁଡ଼ି ଆସିଛି। ଏଇଟା କାଲି ଗୋଟେ ଖୁଡ଼ିଟା। ଲିଜା, ସବୁ ଲୋକ ଶିଖା। ସେ ଭଲ ପଢୁଛି ନା କି, ନାଇଁ ଯେ? ଶୁଣ ରେ, ଶୁଣ ରେ। ଶୁଣ ନା ରେ, ଟିକେ ଡାକୁଛନ୍, ଶୁଣ। ତୁମର ଘର ଆଡ଼େ ଦେଖି ନାଇଁ ଆମେ, ତୁମର ଘର କେ ଆମେ ତ ଆସିଛୁ, ତୁମେ ଆସିଲ, ଦେଖ, ସମସ୍ତଙ୍କୁ ଏକାଠି ପାଇଗଲ, ପାଇଲ ନା? ବଢ଼ିଆ, ଏଇ ଛୁଆଙ୍କର ଫଟୋ କାପି ରହିଲା ଏଠେ। ସମସ୍ତେ ଏକାସାରେ ପାଇଗଲେ, ସମସ୍ତଙ୍କର ଘର ବୁଲି ତାକେ ଭଲ କରି ଫଟୋ କର। କିଏ ଆସୁଛନ୍? ଆମର ବାପା। ଭୁଲି ଗଲେ, ଭୁଲି ଗଲେ। ଆର ବର୍ଷ ରିନି ଛୁଆଟା ବି ଖାଲି ଟୁକ୍ ଟୁକ୍ ଜୁହାର। ମଜା ଲାଗି ଅଛି। ଆର ବର୍ଷ ତାର ବେଶୀ ମଜା ହବ ଆର ବର୍ଷକେ। ଦେଖି ଦେଖି କିଏ ବି ମାରବ। ଏଇନା ଆମର ଗୋଟେ ଝିଅ ଆସିଲା। ପାଣି ଆସିଲା। ପଳେଇ ଆସିଛୁ, ପାଣି ସିଆଡ଼େ। ଆୟା। ଏନା ଆମେ ଆସିଗନୁ ଖୁଡ଼ି ଘରକୁ। ଖୁଡ଼ି ଘରକେ ଆସନୁ, ଏଠି ଆମର ଝି ଅଛନ୍ ଯେ। କିଛି ଆଣିଦେବ ଯେ। ଏତେ ଶୀଘ୍ର ଶାଶୁ ଘର ନାଇଁ ପଠେଇବା ଗୋ। ଆଗରେ ପାଠ ହେଲା। ବାହା ହେଇକରି ପଢୁଛନ୍ତି। ହଁ। ଶାଶୁ ଘରକେ ଯିବା। ନାଇଁ, ଶାଶୁ ଯିବ। ହେ ଗୋ, ତୁମର ଆର୍ ଗୁଟେ ବର। ହଁ, ମୋର ମା। ଏ ବାବାରେ। ଏ ରେ ରେ ରେ। ଆଜ୍ ଆମର ଖାଲି ବୁଲବା, ସକାଳୁ ଜୁହାର କରି କରି, ଆଉ କିଛି ନାଇଁ ବୋଧେ, ନାଇଁ? ଏଇଟା ଧର। ହଇ। ହଁ। ହଁ, ହଁ। ହଁ।